ກໍພໍດີວ່າຫຼັງຈາກທີ່ນ້ອງວ່າວາງແຜນໄວ້ວ່າຊິເດີນທາງມາຫາແມ່ ກໍພໍດີວ່າທາງອ້າຍກໍໄດ້ອັບຄລິບລົງໄປ ແລ້ວກໍຖາມ FC ຫຼືວ່າປ້າລຸງເບິດທຸກຄົນທີ່ເຂົ້າມາຮັບຊົມຄລິບ ແລ້ວກໍອ້າຍໄດ້ຖາມເລື່ອງລາຄາບັດສະປອດແລ້ວ. ຄ່ະ. ຖ້າວ່າເຈົ້າຊິທຳບັດສະປອດຫັ້ນນະ. ແຖວນີ້ກໍບອກວ່າໄມ່ແພງ ປະມານ 1,000 ກວ່າບາດ. ແມ່ນໆ ປະມານ 1,000 ກວ່າບາດ. ค่ะ แต่ว่านอนบ้านแม่ไม่ได้ใช่ไหมคะ ต้องนอนโรงแรม ເລື່ອງນອນບ້ານແມ່ກໍນອນໄດ້ ເຮົາຕ້ອງ ຫຼັງຈາກທີ່ນ້ອງມາຢ້ຽມແມ່ ເຮົາຕ້ອງໄປຄອບນາຍບ້ານ ຫຼືວ່າຄອບອັນອຳນາດການປົກຄອງບ້ານເພິ່ນ. ໂຕນີ້ກໍເຫັນຫຼາຍໆຄົນຢູ່ ຄອມເມັນເຂົ້າມາວ່າເປັນຫ່ວງວ່າ ຫຼັງຈາກທີ່ນ້ອງມາຍເດີນທາງມາຫາແມ່ ບໍ່ຢ້ານກອງຫຼອນຈັບບໍ່ ເພິ່ນວ່າ. ມັນກະບໍ່ເປັນຫຍັງ ຖ້າວ່າເຮົາຄອບເພິ່ນຫັ້ນນະ. ຄ່ະ ຄ່ະ. ສະບາຍດີ ສະຫວັດດີພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນ ບໍ່ວ່າຈະເປັນຝັ່ງໄທຝັ່ງລາວ ຫຼືວ່າຊິເປັນທາງຕ່າງປະເທດ ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບ ບ່າວເອັນ ສະຕູດິໂອ ຫຼືວ່າເຟສບຸກແຟນເພຈ ບ່າວເອັນ ອີກແລ້ວ. ເອົາ ພີ່ນ້ອງເອີຍ ເຊິ່ງເປີດພາບມາຕອນນີ້ກະຈະເປັນບັນຍາກາດຍາມແລງໆເດີພີ່ນ້ອງເອີຍ ບັນຍາກາດ 7 ໂມງແລງເນາະ. ກະພໍດີວ່າບ່າວເອັນກະຈະມາອັບເດດເລື່ອງລາວຂອງນ້ອງມາຍເພິ່ນຫັ້ນແຫຼະເນາະ. ເຊິ່ງມື້ເຊົ້ານີ້ທາງບ່າວເອັນກະໂທໄປອັບເດດທາງແມ່ເພິ່ນແລ້ວເນາະ. ກະພໍດີວ່າຫຼັງຈາກທີ່ໂທໄປອັບເດດທາງແມ່ເພິ່ນ ແລ້ວກະພໍດີວ່າທາງນ້ອງມາຍເພິ່ນກະເລີຍຖາມນີ້ແຫຼະ ເລື່ອງຊິມາຫາແມ່ເນາະພີ່ນ້ອງເນາະ ເລື່ອງຊິມາຫາແມ່ ເພາະວ່າທາງນ້ອງເພິ່ນນະຍັງບໍ່ຮູ້ຈັກວິທີມາ ຫຼືວ່າຍັງບໍ່ຮູ້ຈັກການທຳພາສປອດ ຫຼືວ່າຍັງບໍ່ຮູ້ຈັກລາຄາເຮັດພາສປອດຫັ້ນແຫຼະເນາະ. ແລະທີນີ້ບ່າວເອັນກໍເລີຍເຮັດຄລິບອອກໄປຖາມລາຄາເຮັດບັດສະປອດຢູ່ຝັ່ງໄທ ແລະຫຼັງຈາກທີ່ນີ້ພໍ່ແມ່ປ້າລຸງກະໃຫ້ຄວາມຄິດຄວາມເຫັນວ່າລາຄາບັດສະປອດນະມີລາຄາ 1,100 ຫຼືວ່າພັນປາຍເນາະ. ກໍຄືບ່າວເອັນເຂົ້າໃຈຜິດຢ່າງໜຶ່ງເນາະພີ່ນ້ອງເນາະ ບ່າວເອັນເຂົ້າໃຈຜິດເລື່ອງວ່າອາຍຸ 5 ປີຫັ້ນເນາະພີ່ນ້ອງເນາະ. ກໍຄືອາຍຸ 5 ປີນະ ອາຍຸຂອງພາສປອດເນາະພີ່ນ້ອງ ບ່າວເອັນເຂົ້າໃຈຜິດວ່າເປັນອາຍຸຂອງຄົນເນາະ. ກໍຄືການທຳບັດສະປອດ 5 ປີນະ ຈະຕົກຢູ່ປະມານພັນກວ່າບາດ 1,100 ບໍ່ ຫຼືວ່າ 1,200 ກໍວ່າກັນໄປ ກໍຄື 10 ປີນະ ກໍປະມານພັນກວ່າບາດຄືກັນຫັ້ນແຫຼະເນາະພີ່ນ້ອງເນາະ. ກໍຖືວ່າຖືກກວ່າຝັ່ງລາວເຮົາຫຼາຍເນາະ. ກະນີ້ແຫຼະ ກະເລີຍຈະໂທບອກທາງນ້ອງມາຍ ຫຼືວ່າອັບເດດໃຫ້ນ້ອງມາຍຮັບຮູ້ວ່າ ຖ້າວ່ານ້ອງຊິເດີນທາງມານີ້ຕ້ອງໄປເຮັດບັດສະປອດ. ຖ້າວ່ານ້ອງຊິມາ ເຮົາກະຈຳເປັນຕ້ອງໄດ້ພາທາງແມ່ລ້ຳໄປຫານ້ອງ ຫຼືວ່າໄປຮັບນ້ອງຢູ່ສະຫວັນນະເຂດ ເພາະວ່າທາງນ້ອງນີ້ມາສະຫວັນນະເຂດ ມຸກດາຫານເດີພີ່ນ້ອງເດີ. ກະຫຼາຍຄົນເນາະພີ່ນ້ອງເນາະ ຫຼັງຈາກທີ່ໄດ້ຮູ້ຂ່າວວ່າທາງນ້ອງມາຍນີ້ຊິມາຝັ່ງລາວ ແລະທີນີ້ກະພໍ່ແມ່ພີ່ນ້ອງ FC ຝັ່ງໄທກະກັງວົນໃຈເລື່ອງມາຝັ່ງລາວ ແລະມາແລະຢ້ານເຈົ້າໜ້າທີ່ເພິ່ນປັບໃໝ ຫຼືວ່າກອງຫຼອນເພິ່ນປັບໃໝເນາະພີ່ນ້ອງເນາະ. ກະຄືການປັບໃໝນີ້ມັນກະມີຫຼາຍປັດໄຈເດີພີ່ນ້ອງເດີ ກ່ອນເພິ່ນຊິປັບໃໝນີ້ມັນກະຫຼາຍປັດໄຈເນາະ. ບາງຄົນເນາະພີ່ນ້ອງເນາະ ມາພັກໃນບ້ານ ຍົກຕົວຢ່າງເນາະພີ່ນ້ອງ ບ່າວເອັນຊິເວົ້າສູ່ພໍ່ແມ່ພີ່ນ້ອງ FC ໃຫ້ຟັງຊະເນາະ. ຄືຍົກຕົວຢ່າງ FC ມາບ້ານບ່າວເອັນນີ້ ຄືບາງຄົນມາແຫຼະ ແບບວ່າມານອນປຶບເລີຍນະພີ່ນ້ອງ ແບບວ່າບໍ່ຮູ້ຈັກທີ່ໄປທີ່ມາວ່າຜູ້ໃດມານອນຢູ່ໃນບ້ານເຈົ້າ ຄົນດີຫຼືຄົນບໍ່ດີຫັ້ນນະ ເພິ່ນກໍເລີຍຈຳເປັນຕ້ອງປັບໃໝ ເພາະວ່າບຸກຄົນ ເຈົ້າຂອງເຮືອນບໍ່ໄປຄອບເຈົ້າໜ້າທີ່ ເພິ່ນວ່າມີຄົນມາອາໄສຢູ່ໃນເຮືອນເຈົ້າ ຈັ່ງຊັ້ນຈັ່ງຊີ້ ມັນຈະປະມານນີ້ນະພີ່ນ້ອງ. ເພາະວ່າຫຼາຍໆຄົນກະນີ້ແຫຼະ ກັງວົນໃຈຫຼາຍກັບເລື່ອງນີ້ເນາະ. ກໍຄືນ້ອງມາຍເພິ່ນມານີ້ ມັນກະບໍ່ໄດ້ບັນຫາເນາະພີ່ນ້ອງເນາະ ກໍຄືເພິ່ນມາຢ້ຽມຢາມແມ່ ຢ້ຽມຢາມແມ່ ມັນກະແຮ່ງບໍ່ໜ້າຈະມີບັນຫາເນາະ. ຖ້າວ່າຢ້ານມັນມີບັນຫາ ກະມີແຕ່ວ່າທາງບ່າວເອັນນະຈະແນະນຳທາງເອື້ອຍລ້ຳ ແບບວ່າທາງນ້ອງມາຍຊິເດີນທາງມາມື້ອື່ນນີ້ ຊິມາຮອດຕອນແລງນີ້ເນາະພີ່ນ້ອງເນາະ. ກະມີແຕ່ວ່າບ່າວເອັນຈະແນະນຳໃຫ້ທາງເອື້ອຍລ້ຳນະໄປຄອບອຳນາດການປົກຄອງ ຫຼືວ່ານາຍບ້ານ ແບບວ່າໃຫ້ເພິ່ນຮັບຮູ້ ແບບວ່າມັນເກີດເລື່ອງເກີດລາວມາ ແບບວ່າຖ້າວ່າເຮົາບໍ່ແຈ້ງແລ້ວມັນຊິຍາກ ເພິ່ນຊິຕີລາຄາໃສ່ວ່າ ເອີ ເຮົານີ້ເປັນຄົນສ້າງເລື່ອງສ້າງລາວ. ບ່າວເອັນຢາກຝາກໃຫ້ພໍ່ແມ່ພີ່ນ້ອງ FC ຖ້າວ່າມາພັກຢູ່ຝັ່ງລາວ ແບບວ່າບໍ່ຢາກໄປເຊົ່າໂຮງແຮມຢູ່ຫັ້ນນະ ພີ່ນ້ອງ ກໍມີແຕ່ວ່າແຈ້ງອຳນາດການປົກຄອງ ຫຼືວ່າໃຫ້ເຈົ້າຂອງເຮືອນນະໄປແຈ້ງເຈົ້າໜ້າທີ່ເພິ່ນໃຫ້ຮັບຮູ້ວ່າມີຄົນຈະມາພັກຢູ່ບ້ານຈັກຄົນຈັກຄົນຫັ້ນແຫຼະ ມັນກະປະມານນີ້. ນະພີ່ນ້ອງເນາະ. ໂອເຄພີ່ນ້ອງ ບໍ່ເປັນການຊັກຊ້າເສຍເວລາ ຄັນຊັ້ນກະທາງບ່າວແອນກະຈະໄດ້ໄປອັບເດດ ບອກນ້ອງມາຍວ່າ ຂັ້ນຕອນການຈະມາຝັ່ງລາວນະ ຕຽມເອກະສານຫຍັງແດ່ ເຮັດບັດສະປອດບໍ່? ຖ້າວ່າມາລົດສ່ວນຕົວກໍຈຳເປັນຕ້ອງມີບັດສະປອດລົດ. ຫຼາຍໆຄົນກໍວ່າ ໂອ້ ບ່າວແອນເວົ້າໄທນີ້ ຢາກເຫັນບ່າວແອນເວົ້າໄທກັບຄົນໄທ ເປັນຫຍັງຄືວ່າເວົ້າແຕ່ລາວເນາະພີ່ນ້ອງເນາະ. ກໍຄືບ່າວແອນກໍພໍເວົ້າໄດ້ຢູ່ເນາະພີ່ນ້ອງ ແຕ່ວ່າມັນກະບໍ່ຄ່ອງຫັ້ນແຫຼະເນາະພີ່ນ້ອງ ແບບວ່າມັນກະຊິຂາດໆເຂີນໆ ຫຼືວ່າລີ້ນກະແຂກນັ້ນແຫຼະ ເພາະວ່າເຮົາກະບໍ່ໄດ້ໃຊ້ຕະຫຼອດເວລາ ແຕ່ວ່າເຮົາຟັງກະເຂົ້າໃຈ FC ຝັ່ງໄທ ຫຼືວ່າຄົນໄທເວົ້າມາ ແຕ່ວ່າຫາກເຮົາເວົ້າກັບເພິ່ນກະເຂົ້າໃຈ. ເຮົາຕ່າງຄົນແບບເອົາສິ່ງຂອງທີ່ຕົວເອງຖະໜັດເວົ້າກັບຄືນໄປ ມັນກະເຂົ້າໃຈ ເພາະວ່າປະເທດໄທກັບປະເທດລາວນີ້ກະສ່ຳບ້ານພີ່ເມືອງນ້ອງ ເວົ້າພາສາກັນຮູ້ເລື່ອງ ເວົ້າວ່າຊັ້ນຊະພີ່ນ້ອງເອີຍ. ກະມີແຕ່ວ່າເວົ້າໄທສັບລາວ ເວົ້າລາວສັບໄທ ຄືບ່າວແອນເຄີຍເວົ້ານີ້ແຫຼະພີ່ນ້ອງເອີຍ. ເອົາ ຄັນຊັ້ນກະໄປຄຸຍກັບນ້ອງມາຍເພິ່ນເນາະ. ສະບາຍດີນ້ອງ. ຄ່ະ ຫວັດດີຄ່ະ. ເລີກງານແລ້ວບໍ່? ຈ້າ ເພິ່ງອາບນ້ຳເສັດ. ເລີກງານຈັກໂມງນະ? ເຂົາໄປໃຫ້ໜູຊ່ວຍຍົກຂອງຈ້ະ ແຖວບ້ານ. ພໍດີວ່າທາງອ້າຍຢາກໂທໄປຖາມຄວາມຮູ້ສຶກ ວ່າເປັນຈັ່ງໃດຫຼັງຈາກທີ່ໄດ້ຄຸຍກັບແມ່ຫັ້ນນະ? ຈ້ະ ກໍນອນໄມ່ຄ່ອຍຫຼັບຈ້ະ. ນອນບໍ່ຫຼັບເລີຍບໍ່ຄືນນີ້? ຈ້ະ. ເປັນຈັ່ງໃດ ດີໃຈແຮງ? ດີໃຈຢູ່ຄ່ະ. ແລະທາງຍາດຕິພີ່ນ້ອງເພິ່ນວ່າຈັ່ງໃດ ຫຼັງຈາກທີ່ໄດ້ຄຸຍກັບແມ່ ເພິ່ນກະດີໃຈນຳບໍ່? ค่ะ ກໍບອກວ່າໃຫ້ໜູໄປຫາແມ່ ອະໄລຢ່າງເงี้ຍຄ່ະ. ອໍ ກໍຄືທາງຍາດຂອງນ້ອງນະ ເພິ່ນກະອະນຸຍາດໃຫ້ເຈົ້າມາຫາແມ່ເນາະ? ค่ะ ບອກວ່າໃຫ້ໄປທ່ຽວຫາແມ່ ອະໄລຢ່າງເงี้ຍຄ່ະ. ແລະທາງນ້ອງວາງແຜນໄວ້ວ່າຊິເດີນທາງມາເດືອນໃດນະ? ຊ່ວງ ໜ້າຈະນານຢູ່ອະຄ່ະພີ່ ເພາະວ່າຊ່ວງເນີ້ຍນ້ຳມັນກໍແພງ ນ້ຳມັນໄມ່ມີເຕີມເລີຍຄ່ະ ແຖວກຸງເທບ. ຢູ່ຝັ່ງລາວບ້ານຂອງອ້າຍກະຄືກັນ ຂາດຄືກັນ ນ້ຳມັນນະ ເລີຍ. ກະພໍດີວ່າຫຼັງຈາກທີ່ນ້ອງວ່າວາງແຜນໄວ້ວ່າຊິເດີນທາງມາຫາແມ່ ກະພໍດີວ່າທາງອ້າຍກະໄດ້ອັບຄລິບລົງໄປ ແລ້ວກະຖາມ FC ຫຼືວ່າປ້າລຸງເບິດທຸກຄົນທີ່ເຂົ້າມາຮັບຊົມຄລິບ ແລ້ວກະອ້າຍໄດ້ຖາມເລື່ອງລາຄາບັດສະປອດແລ້ວ. ค่ะ ຖ້າວ່າເຈົ້າຊິທຳບັດສະປອດຫັ້ນນະ. ແຖວນີ້ກໍບອກວ່າໄມ່ແພງ ປະມານ 1,000 ກວ່າບາດ. ແມ່ນໆ ປະມານ 1,000 ກວ່າບາດ. ค่ะ ແຕ່ວ່านอนบ้านแม่ไม่ได้ใช่ไหมคะ ต้องนอนโรงแรม ເລື່ອງນອນບ້ານແມ່ກໍນອນໄດ້ ເຮົາຕ້ອງ ຫຼັງຈາກທີ່ນ້ອງມາຢ້ຽມແມ່ ເຮົາຕ້ອງໄປຄອບນາຍບ້ານ ຫຼືວ່າຄອບອັນອຳນາດການປົກຄອງບ້ານເພິ່ນ. ໂຕນີ້ກໍເຫັນຫຼາຍໆຄົນຢູ່ຄອມເມັນເຂົ້າມາວ່າເປັນຫ່ວງວ່າ ຫຼັງຈາກທີ່ນ້ອງມາຍເດີນທາງມາຫາແມ່ ບໍ່ຢ້ານກອງຫຼອນຈັບບໍ່ ເພິ່ນວ່າ. ມັນກະບໍ່ເປັນຫຍັງ ຖ້າວ່າເຮົາຄອບເພິ່ນຫັ້ນນະ. ค่ะ ບາງຄົນເພິ່ນແບບວ່າ ໄປໄດ້ไม่หลายวันหรอกค่ะ เพราะว่าทำงาน ກະດີຄືກັນແຫຼະ. ສະຫຼຸບແລ້ວທາງນ້ອງນະ ຊິມາແບບຊົ່ວຄາວບໍ່ ຫຼືວ່າເຮັດພາສປອດມາ? หนูก็ว่าจะทำพาสปอร์ตไปเลยอะค่ะ ແມ່ນ ເຜື່ອໄປ ນານໆທີໄປ ອະໄລຢ່າງເงี้ຍຄ່ະ. ແມ່ນໆ ການທຳບັດສະປອດມັນກະດີອີກຢ່າງໜຶ່ງ ເພາະວ່າບັດສະປອດນະ ມັນຈະມີແບບວ່າກຳນົດ 5 ປີກັບ 10 ປີເນາະ. ຄ່ະ. ຄື 5 ປີກະ ທາງອ້າຍກະໄດ້ເບິ່ງໃນຄອມເມັນນະ ເພິ່ນວ່າປະມານ 1,050 ບາດບໍ 1,090 ບາດບໍ ກະຫຼາຍໆຄົນຄອມເມັນເຂົ້າມາຫັ້ນນະ. ค่ะ แต่หนูไม่รู้ว่าแม่อยู่ตรงไหน คือนั่งอะไรไป หนูก็ไม่เคยไป ກະຄືອັນທາງນ້ອງນັ່ງລົດມາແຕ່ກຸງເທບເນາະ. ຄ່ະ. ໄປຂຶ້ນລົດຢູ່ໝໍຊິດ ກະມາລົງຢູ່ມຸກດາຫານ ຫຼັງຈາກທີ່ລົງ ถ้าเกิดมุกดาหารน่ะ บางทีก็เอารถส่วนตัวไปอย่างเงี้ยค่ะ ຄືນ້ອງຈະນັ່ງລົດສ່ວນຕົວມາບໍ່? ค่ะ แต่หนูยังไม่แน่ใจนะว่า เพราะมันก็ไกลอยู่ ก็กลัวไม่มีที่จอดหรืออะไรอย่างเงี้ยค่ะ จะดูว่าแบบไหนสะดวกกว่ากัน ນັ່ງລົດສ່ວນຕົວມາແລ້ວ ຊິເອົາລົດຂ້າມມາລາວບໍ່ ຫຼືວ່າຊິຈອດໄວ້ຢູ່ມຸກດາຫານ? มันข้ามได้ไหมคะ? ຖ້າວ່ານ້ອງຊິເອົາລົດຂ້າມມາເລີຍ ມັນຕ້ອງມີບັດສະປອດລົດ ເຮັດບັດສະປອດລົດ. ค่ะ แต่ใจหนูก็ไม่อยากเอารถไป ก็อยากนั่งรถโดยสารไปอะค่ะ ແມ່ນນ້ອງ ຖ້າວ່າເຮົານັ່ງລົດທົວມາ ມັນກະຊິງ່າຍ ໜຶ່ງມາ ທາງນ້ອງຍັງບໍ່ຄຸ້ນສະຖານທີ່ນະ. ຄ່ະ. ແບບວ່າ ຝັ່ງໄທເພິ່ນຈະຂັບຄົນລະເລນຫັ້ນນະ ກັບບ້ານ ກັບຢູ່ຝັ່ງລາວຫັ້ນນະ. ຄ່ະ ບາງທີມັນຊິບໍ່ຊິນກັບໂຕນັ້ນຫັ້ນແຫຼະ. ກໍມີແຕ່ວ່າ ຖ້າວ່າຢາກເອົາລົດສ່ວນຕົວມາ ກໍມີແຕ່ວ່າຮອດມຸກດາຫານແລ້ວເຮົາຝາກເຊົ່າເພິ່ນໄວ້ຢູ່ຫັ້ນກໍໄດ້ຄືກັນ. ຄ່ະ ແຕ່ຫຼັກໆເລີຍຄືຕ້ອງໄປມຸກດາຫານໃຊ່ໄໝຄະ? ແມ່ນ ມຸກດາຫານ ສະຫວັນນະເຂດ ເພາະວ່າບ້ານແມ່ຂອງເຈົ້ານະ ມັນຢູ່ສະຫວັນນະເຂດ. ຄ່ະ ຈາກຕົວເມືອງສະຫວັນນະເຂດຮອດບ້ານແມ່ຂອງນ້ອງນະ ປະມານ 70 ກິໂລ. ອໍ ຄ່ະ ຈາກຕົວເມືອງເລີຍ ຈາກອັນດ່ານມາປະມານນີ້ແຫຼະ ປະມານ 70. ຄ່ະ ແລ້ວມີລົດເຂົ້າໄປເຖິງບ້ານແມ່ໄໝຄະ? ແມ່ນ ເຖິງ ເພາະວ່າບ້ານແມ່ຂອງເຈົ້ານະ ມັນຢູ່ຕິດຖະໜົນໃຫຍ່ຫັ້ນນະ. ຄ່ະ ຄ່ະ ກໍຄືທາງເອື້ອຍລ້ຳນະ ທາງອ້າຍໄດ້ຄຸຍກັບເພິ່ນແລ້ວວ່າ ຖ້າວ່າລູກສາວຊິຂ້າມມານະ ຄືວ່າເພິ່ນນະຢາກໃຫ້ເຈົ້ານະຢູ່ດົນໆ ແບບວ່າເພິ່ນນະ ຫຼັງຈາກທີ່ເຈົ້າເດີນທາງມາຮອດຝັ່ງລາວ ເພິ່ນວ່າຢາກທຳພິທີຜູກຂໍ້ຕໍ່ແຂນໃຫ້ເຈົ້າຫັ້ນນະ ແບບວ່າລູກມາຢ້ຽມຫັ້ນນະ. หนูก็ไม่ค่อยรู้เรื่องพวกนี้ ແຕ່ວ່າເພິ່ນກໍດີໃຈ ດີໃຈໃນແບບວ່າລູກມາຢາມຫັ້ນແຫຼະ ກໍເລີຍຢາກຜູກຂໍ້ຕໍ່ແຂນໃຫ້. ຄ່ະ ຄືຍາດຕິພີ່ນ້ອງທາງແມ່ລ້ຳເພິ່ນກໍ ໂອ້ ດີໃຈ ມາເບິ່ງເບິດທຸກຄົນ. ເພື່ອນໜູກໍທັກມາຫາໜູກັນເຕັມເລີຍ. ເພິ່ນເຮັດໃນໃສນະ? ໄດ້ເຈີແມ່ແລ້ວເຫລອ? ເຂົາກໍໄມ່ເຊື່ອກັນ ກໍເໝືອນຝັນນະຈ໊ະ. ທາງເພື່ອນໆເຈົ້າກໍແບບວ່າຄ້າຍໆວ່າຝັນເນາະ ວ່າເຈົ້ານະບໍ່ໄດ້ເຈີແມ່. ຍິນດີດ້ວຍ ອະໄລຢ່າງເງີ້ຍຄ່ະ. หนูก็เหมือนฝันเลย เหมือนไม่ใช่เรื่องจริง. ເພິ່ນເຫັນໃນໃສໝູ່ເຈົ້ານະ? ອະໄລນະຄະ? ເພື່ອນເຈົ້ານະ ເພິ່ນເຫັນອັນຄລິບເຈົ້າຢູ່ໃນໃສນະ? ຖ້າ ກໍໜູລົງເຟສບຸກຂອງໜູວ່າໄດ້ເຈີແມ່ແລ້ວ ອະໄລຢ່າງເງີ້ຍ ແລ້ວຖາມວ່າເຈີໄດ້ໄງ ອະໄລຢ່າງເງີ້ຍ ໜູກໍເລີຍສົ່ງເປັນລິງຂອງພີ່ໄປ ເຂົາກໍເຂົ້າໄປດູກັນນະຄະ. ອໍ ເພິ່ນກໍດີໃຈນຳເຈົ້າເນາະ. ຄ່ະ ຄົນໃນບໍລິເວນບ້ານເຈົ້ານະ ຮູ້ຈັກເບິດເລີຍເນາະວ່າເຈົ້າຫັ້ນໄດ້ເຈີແມ່. ຮູ້ໝົດເລີຍຄ່ະ ກໍບອກຍິນດີດ້ວຍນະມາຍ ອະໄລຢ່າງເງີ້ຍຄ່ະ. ກໍຫຼັງຈາກນີ້ມີແຕ່ວ່າວາງແຜນໄວ້ວ່າຊິມາຢ້ຽມມາຢາມເພິ່ນເນາະ. ຄ່ະ ກໍມີແຕ່ວ່າ ຖ້າວ່າຊິມາຢ້ຽມມາຢາມເພິ່ນ ກໍມີແຕ່ວ່າເອົາມື້ທີ່ນ້ອງພ້ອມມາຫັ້ນນະ ແບບວ່າເຮົາວ່າງໆບໍ່ ແບບວ່າມັນຈັ່ງບໍ່ເສຍການເສຍງານ. ຄ່ະ ແຕ່ໜູທຳງານຢູ່ກັບພໍ່ ຕ້ອງລໍດູວ່າພໍ່ຈະໄມ່ມີງານຕອນໄຫນ ອະໄລຢ່າງເງີ້ຍ ເປັນຮັບເໝົາຕໍ່ເຕີມບ້ານ ອະໄລຢ່າງເງີ້ຍຄ່ະ. ປະເພດງານກໍ່ສ້າງເນາະ ງານຕໍ່ເຕີມ. ຄ່ະ ຄ່ະ ດີແຫຼະ ໜູກໍໄປທຳກັບພໍ່ ໄມ່ໄດ້ທຳໂຮງງານ ອອກຈາກໂຮງງານມາທຳກັບພໍ່. ອໍ ແບບວ່າທາງພໍ່ຮັບເໝົາ ແລ້ວທາງເຈົ້າກໍເປັນລູກຈ້າງໄປນຳເນາະ. ຄ່ະ ຄ່ະ ກໍຄືມານີ້ນ້ອງຊິເດີນທາງມາກັບໃຜນະ? ກໍໜ້າຈະກັບແຟນ. ທາງຫຼານນ້ອຍເດ້ ບໍ່ໄດ້ເອົາມາໃຫ້ທາງແມ່ເບິ່ງບໍ່? ໜູກໍວ່າຈະເອົາລູກໜູໄປຢູ່ ແຕ່ໄມ່ຮູ້ມັນທຳເລື່ອງພາສປອດຍາກໄໝ ຫຼືອະໄລຢ່າງເງີ້ຍ ໜູຍັງໄມ່ໄດ້ສຶກສາເລີຍອະຄ່ະ. ກໍມີແຕ່ລອງໄປສຶກສາເບິ່ງອັນນຳຄົນທີ່ເພິ່ນເຄີຍທຳຫັ້ນແຫຼະ ມັນກໍໜ້າຈະມີແບບວ່າບັດສະປອດ ແບບວ່າ ຖ້າຢູ່ຝັ່ງລາວເພິ່ນຈະເອີ້ນວ່າບັດຕິດຕາມເດັກນ້ອຍກັບແມ່ຫັ້ນນະ ມັນຈະປະມານນີ້. ຄ່ະ ມັນກໍບໍ່ຍາກດອກ ເພິ່ນວ່າ ຄືການທຳບັດສະປອດນີ້ປະມານ 5 ວັນ ຫຼືວ່າ 7 ວັນ. ຄ່ະ ອ້າຍເບິ່ງໃນຄອມເມັນໂຕນີ້ກໍໄດ້ ແຕ່ກໍໜ້າຊິແມ່ນແຫຼະ ເພາະວ່າເພິ່ນກໍໜ້າຊິເຄີຍທຳມາກ່ອນຫັ້ນແຫຼະ ເພິ່ນຈັ່ງຮູ້ຈັກເນາະ. ຄ່ະ ໜູກໍໄປອ່ານຄອມເມັນຢູ່. ເຈົ້າກໍເບິ່ງເນາະຄອມເມັນ. ຄ່ະ ແຕ່ໜູດູຜ່ານໆ ແອບດູເລ່ນໂທລະສັບແປັບໜຶ່ງ ແລ້ວກໍໄປທຳງານ ຢ່າງເງີ້ຍຄ່ະ ໄມ່ໄດ້ດູຈົບ. ເພາະວ່າບໍ່ຄ່ອຍມີເວລາເນາະ. ຄ່ະ ເພາະວ່າທັງ ຊ່ວງເຢັນໜູກໍໄມ່ຄ່ອຍມີເວລາທຳກັບຂ້າວ ອະໄລຢ່າງເງີ້ຍຄ່ະ. ອໍ ເພາະວ່າທາງອ້າຍກໍໂທໄປສຳພາດທາງແມ່ເຈົ້າແລ້ວມື້ເຊົ້ານີ້ຫັ້ນນະ. ຄ່ະ ໜູດູຢູ່ ແຕ່ໜູກໍດູຍັງໄມ່ຈົບ. ມີແຕ່ວ່າເອົາໄວ້ວ່າກັບມາຕອນແລງ ມື້ຊີ້ກະເຂົ້າໄປເບິ່ງຄລິບຫັ້ນນະ ມີແຕ່ຄົນສະແດງຄວາມຍິນດີນຳ ກະ ໂອ້ ຄອມເມັນກະ 300-400 ຄົນ ກະມີແຕ່ວ່າຍິນດີນຳເບິດທຸກຄົນ. ຄ່ະ ເພິ່ນດີໃຈນຳ. ຄ່ະ ທາງແຟນເຈົ້າວ່າຈັ່ງໃດ ຫຼັງຈາກທີ່ເຈົ້າໄດ້ເຈີແມ່ແລ້ວ ເພິ່ນວ່າຈັ່ງໃດ? ຕອນແລກກໍບອກວ່າໂກຫົກ ອະໄລຢ່າງເງີ້ຍ ໜູກໍບອກວ່າຈິງ. ກໍດີໃຈດ້ວຍ. ເພິ່ນກໍດີໃຈເນາະ. ຄ່ະ ເຂົາກໍເລີຍມີເພື່ອນເຂົາເຄີຍໄປປະເທດລາວ ກໍເລີຍໃຫ້ສຶກສາດູ ເຂົາບອກວ່າໄປທ່ຽວຢ່າງເงี้ຍ ຄືວ່າໄປນອນໄມ່ໄດ້ ອະໄລຢ່າງເงี้ຍ ຕ້ອງໄປເປີດໂຮງແຮມນອນເອົາ ອະໄລຢ່າງເงี้ຍຄ່ະ ເພາະວ່າເຂົາໄປທ່ຽວກັນ. ແມ່ນ ກໍຄືການທີ່ເພິ່ນມາທ່ຽວນະ ຖ້າວ່າ ເພາະວ່າອັນນີ້ເຈົ້າມາຫາແມ່ເຈົ້າ ເຈົ້າກໍບອກແມ່ເຈົ້າວ່າ ແມ່ເຈົ້າກໍໄປມອບອຳນາດການປົກຄອງເພິ່ນວ່າລູກຊິມາທ່ຽວ ອັນນ່າ ແບບວ່າຄົນມາແບບວ່າມັນບໍ່ແມ່ນສາຍເລືອດຂອງເຮົາຫັ້ນນະ ຄ້າຍໆແບບວ່າເພື່ອນບ້ານມາທ່ຽວ ແລ້ວເພິ່ນກະແບບວ່າບໍ່ມັກຍາກ ເພິ່ນກະໄປເຊົ່າໂຮງແຮມຫັ້ນນະ. ຄ່ະ ແຕ່ໜູກໍອາດຈະໄປຫຼາຍຄົນຢູ່ ເພື່ອນກໍຢາກໄປທ່ຽວດ້ວຍ ອະໄລຢ່າງເงี้ຍຄ່ະ. ບາງທີແບບວ່າມາຫຼາຍຄົນ ແບບວ່າ ເອົາຍົກຕົວຢ່າງເນາະ ແບບວ່າທີ່ພັກມັນຍາກເນາະ ກະບາງຄົນມັນຈຳເປັນກະຕ້ອງໄດ້ພັກໂຮງແຮມ ມັນກະສະດວກສະບາຍບ່ອນຢູ່ບ່ອນນອນ ມັນກະສະດວກອີກແບບໜຶ່ງຫັ້ນນະ ມັນກະມີຫຼາຍກໍລະນີ. ຄ່ະ ແຕ່ຕອນນີ້ກໍໂທຄຸຍກັນໄປກ່ອນ. ແມ່ນໆ ກໍມີແຕ່ໂທຄຸຍກັນ ຈະວ່າງຍາມໃດກໍໂທຄຸຍ ແຕ່ວ່າມື້ນີ້ໄດ້ຄຸຍກັບເພິ່ນແລ້ວບໍ່ມື້ນີ້? ຍັງໄມ່ໄດ້ຄຸຍເລີຍຄ່ະ. ປົກກະຕິວັນນີ້ໜູກໍໄດ້ຢຸດ ຈະຢຸດທຸກວັນອາທິດ ແຕ່ທີນີ້ງານພໍ່ເລັ່ງ ມັນຫຼາຍທີ່ ຮັບໄວ້ຫຼາຍທີ່ ກໍເລີຍໄດ້ທຳງານ. ຄ່ະ. ດີແຫຼະ ດີແຫຼະ ອັນຮູ້ຈັກທຳການທຳງານ. ຄ່ະ. ປົກກະຕິ ໂອ້ ເດັກນ້ອຍຜູ້ຍິງນີ້ບໍ່ສູ້ໄດ້ງານກໍ່ສ້າງ. ກໍມີແຕ່ຄົນບອກ ແຕ່ໜູໄດ້ທຳກັບພໍ່ກໍໄມ່ຄ່ອຍເໜື່ອຍເທົ່າໄຫຼ່. ແມ່ນ ໜຶ່ງມາເພິ່ນກໍເປັນພໍ່ເຮົາ ກໍແບບວ່າຊ່ອຍໄດ້ຊ່ຳໂຕທີ່ເຮົາຊ່ອຍ ຈັບໄດ້ຊ່ຳໂຕທີ່ເຮົາຈັບຫັ້ນແຫຼະເນາະ. ຄ່ະ. ທາງອ້າຍກໍດີໃຈນຳ ເພາະວ່າ FC ກໍຢາກໃຫ້ອັບເດດຕະຫຼອດເດ້ ເພິ່ນກໍດີໃຈຫັ້ນນະ. ຄ່ະ. ກໍຄືເຫດຜົນທີ່ໂທໄປຫາເຈົ້າມື້ນີ້ ກໍວ່າຊິແຈ້ງເລື່ອງບັດນີ້ແຫຼະ ວ່າການທຳບັດມັນກໍບໍ່ຍາກ ເພິ່ນວ່າມັນກໍທຳໃນຫ້າງກໍໄດ້ ເພິ່ນວ່າ. ຄ່ະ. ເພາະວ່າບ້ານເຈົ້າກໍບໍ່ຮູ້ວ່າເພິ່ນທຳກັນຢູ່ຫ້າງບໍ່ ຫຼືວ່າທຳກັນຢູ່ອຳເພີຫັ້ນນະ? ໜູກໍໄມ່ຮູ້ ແຕ່ຄົນໃນຄອມເມັນກໍບອກມີຫ້າງທີ່ທຳຢູ່. ແມ່ນໆ ທາງອ້າຍກໍເບິ່ງໃນຄອມເມັນນັ້ນແຫຼະ. ຄ່ະ. ແຕ່ວ່າທາງຝັ່ງລາວນະ ຖ້າໄປທຳບັດນະ ມັນຈະເຂົ້າໄປທຳຢູ່ຕົວອຳເພີ ເພາະວ່າມີ ຄືແຂວງສະຫວັນນະເຂດ ມັນຈະມີສູນດຽວເດ້. ມັນກໍຈະເປັນແບບນັ້ນແຫຼະ ຖ້າວ່າຢູ່ບ້ານເຮົາຫັ້ນນະ. ທີ່ແມ່ຢູ່ນີ້ ເຂົາຮຽກວ່າ ຢູ່ໃນປະເທດລາວມີອຳເພີ ຫຼືອະໄລຢ່າງນີ້ ມີໄໝຄະ? ຢູ່ປະເທດລາວນີ້ ເພິ່ນບໍ່ໄດ້ເອີ້ນເປັນອຳເພີ ບໍ່ໄດ້ເອີ້ນເປັນຕຳບົນ ເພິ່ນຈະເອີ້ນເປັນ ຍົກຕົວຢ່າງ ບ້ານແມ່ເຈົ້ານີ້ ເພິ່ນຢູ່ບ້ານອີ່ຫຍັງ ບ້ານໃໝ່ທາງແວ່ ບ້ານນາຖົມ ບ້ານນາຖົມ ບ້ານເພິ່ນນະ. ບ້ານ ຄ່ະ. ບ້ານນາຖົມ ເມືອງ ມີຄົນຖາມໜູ ໜູກໍຕອບໄມ່ຖືກວ່າຢູ່ຕົງໄຫນຂອງລາວ. ບ້ານນາຖົມ ເມືອງພະລານໄຊ ແຂວງສະຫວັນນະເຂດ. ອໍ ຄ່ະ. ແຕ່ເຫັນມີຄົນບອກຢູ່ວ່າ ຢູ່ຕົງສະຫວັນນະເຂດຫຼືເປົ່າ ອະໄລຢ່າງເงี้ຍ ໜູກໍບອກ ໜູກໍໄມ່ຮູ້ ແຕ່ເຫັນແມ່ ເມື່ອວານນີ້ໂທຄຸຍກັບແມ່ ແມ່ບອກວ່າ ຢູ່ແຖວ ອະໄລນະ ທີ່ໃຫ້ໜູນັ່ງລົດໄປເຖິງຕົງນັ້ນ. ສະຫວັນນະເຂດ ສະຫວັນນະເຂດນ້ອງ. ຄ່ະ ຖືກ. ສະຫວັນນະເຂດນີ້ ຄັນຝັ່ງໄທເພິ່ນເອີ້ນວ່າອຳເພີເນາະ ມັນເປັນອຳເພີທີ່ໃຫຍ່ຫັ້ນນະ. ຄ່ະ. ແລະອອກໄປນະ ມັນກໍເປັນຕຳບົນ ຕຳບົນມັນຈະເປັນເມືອງຢູ່ຝັ່ງລາວ. ຄ່ະ ແຕ່ໄມ່ ໄປເດີນທາງໄມ່ລຳບາກໃຊ່ໄໝຄະ? ມີລົດ ມີລົດ ໂດຍສານ ມີລົດໂດຍສານໄປຮອດໜ້າບ້ານເລີຍ. ຄ່ະ. ແລ້ວກໍຍ່າງເຂົ້າໄປເຮືອນແມ່ປະມານ 50 ແມັດນີ້ແຫຼະ ຖືວ່າ ຄ່ະ. ຖືວ່າໂອເຄ ເພາະວ່າມັນເປັນອັນຖະໜົນໃຫຍ່ລະຫວ່າງສະຫວັນນະເຂດອອກຫວຽດນາມຫັ້ນນະ ມັນຈະຜ່ານເສັ້ນໂຕນີ້ນະນ້ອງ. ຄ່ະ. ມັນກໍບໍ່ຍາກດອກ ກໍມີແຕ່ວ່າຖ້າວ່າເຈົ້າຊິມາ ກໍນັດກັນ ນັດກັບແມ່ເຈົ້າ ແມ່ເຈົ້າວ່າຊິມາຮັບເອົາຢູ່ສະຫວັນນະເຂດ. ອໍ ຄ່ະ. ຖ້າວ່າບໍ່ໄປຮັບມັນຊິຍາກເດ້ ເຮົາບໍ່ຈັກລົດວ່າຊິຂີ່ສາຍໃດ ຂຶ້ນສາຍໃດຫັ້ນນະ. ຄ່ະ. ຄືເຈົ້າມານີ້ ເຈົ້າຕ້ອງຂີ່ລົດອັນ ສະຫວັນນະເຂດເຊໂປນ ມັນກະຊິລົງຮອດໜ້າບ້ານແມ່ເຈົ້າເລີຍຫັ້ນນະ. ຄ່ະ. ມັນກະຄ້າຍໆແບບວ່າເຮົາໄປຝັ່ງໄທນີ້ແຫຼະ ເຮົາຊິນັ່ງລົດສາຍໃດສາຍໃດ ມັນຈັ່ງຊິໄປເຖິງກຸງເທບນີ້ແຫຼະ. ຄ່ະ ມັນຈະງົງ. ຖ້າວ່າເຈົ້ານັ່ງລົດທົວມານີ້ ມັນກະຊິບໍ່ເສຍຫຼາຍເດ້. ລົດທົວ ค่ะ ໃຈໜູກໍຢາກນັ່ງລົດທົວໄປລົງຕົງນັ້ນ. ນັ່ງລົດທົວກໍຈາກໝໍຊິດມາລົງມຸກດາຫານກໍມີແຕ່ເທົ່າໃດ ຖ້າວ່າເຮົານັ່ງລົດແບບວ່າພິເສດແດ່ກໍມີເທົ່າໃດ ແຕ່ກ່ອນອ້າຍມາແຕ່ກຸງເທບກໍມີແຕ່ວ່າ 900 ຫັ້ນນະ. ค่ะ. 900 ແລ້ວເຮົາກໍ ຫຼັງຈາກນັ້ນເຮົາກໍມາຊື້ຕົວຢູ່ມຸກດາຫານກໍ 50 ບາດ 50 ບາດ ແລ້ວກໍຖ້າເຈົ້າຂ້າມມາຝັ່ງລາວນີ້ ມັນຈະບໍ່ໄດ້ເສຍຢູ່ຝັ່ງໄທນະ. ເສຍແຕ່ 50 ບາດ ມີແຕ່ມາຝັ່ງລາວກໍປະມານ 200 200 ແຫຼະ ຄ່າເມືອກໍຈ້ຳອອກບັດອອກກໍພໍດີປະມານ 200 300 ນີ້ແຫຼະ ປະມານນີ້ແຫຼະ. ເມືອໄທກໍໜ້າຊິເສຍຢູ່ ຫຼືວ່າຄົນໄທບໍ່ໄດ້ເສຍບໍ່ ອັນນີ້ອ້າຍກໍບໍ່ຮູ້ ຂາກັບຫັ້ນນະ. ค่ะ. ມັນກໍຊິລົດຄ່າໃຊ້ຈ່າຍ ຖ້າວ່າເອົາລົດສ່ວນຕົວມານີ້ ໜຶ່ງມານ້ຳມັນຂັ້ນຕ່ຳຕ້ອງມີແຫຼະ ໃຊ່ ຫ້າຫົກ 5-6,000 ບາດ. ค่ะ. ໄປກັບມັນກໍຕົກແລ້ວ 10,000. ໃຊ່. ອໍ ອັນນີ້ເພາະວ່າເຮົາມາເງິນ 10,000 ເຮົາສາມາດກັບເມືອກັບມາໄດ້. ค่ะ แต่ใจหนูก็อยากนั่งรถไป มันจะได้ไม่ต้องเป็นห่วงเรื่องรถเรื่องอะไรด้วย. ນັ່ງລົດສ່ວນຕົວມັນກໍສະດວກອີກແບບໜຶ່ງຫັ້ນນະ. ค่ะ. ມັນກໍບໍ່ຍາກເດ້ນ້ອງ ມັນບໍ່ຍາກ ບໍ່ຍາກ ຖ້າວ່າເຈົ້າຢາກມານັ່ງລົດທົວ ອ້າຍກໍແນະນຳວ່າຢາກໃຫ້ນັ່ງລົດທົວ ມັນປະຢັດຄ່າໃຊ້ຈ່າຍ. ค่ะ. ເພາະວ່ານ້ອງກໍເປັນຄົນໄທຢູ່ແລ້ວ ມາຮອດຫັ້ນກໍມີແຕ່ວ່າຖາມໂລດ ບໍ່ໄດ້ຢ້ານອີ່ຫຍັງຫັ້ນນະ. ຢູ່ຝັ່ງເຈົ້າມັນງ່າຍຢູ່ແລ້ວ ມາຮອດຝັ່ງລາວເຮົາກໍຖາມເອົາ ຫຼືວ່າທາງອ້າຍກັບແມ່ເຈົ້າກໍໄປຮັບເອົາກໍໄດ້ຫັ້ນນະ. ค่ะ. แต่พี่ เดี๋ยวพี่อย่าลืมส่งที่อยู่มาให้หนูด้วยนะ. ວ່າຊິລືມ ລືມ ທາງອ້າຍກໍລືມໄປຖາມເອົານຳຂົນສົ່ງຫັ້ນນະ. ค่ะ. แต่หนูถามอยู่ ส่งไปได้อยู่. ສົ່ງມາໄດ້ ແຕ່ວ່າອ້າຍມີຢູ່ທີ່ຢູ່ ແຕ່ວ່າມັນຮອດແຕ່ສະຫວັນນະເຂດ ອ້າຍຂີ້ຄ້ານແລ່ນລົດເຂົ້າໄປເອົາ ອ້າຍຊິແບບວ່າເອົາຂົນສົ່ງໃກ້ບ້ານຫັ້ນນະ. แล้วทางนั้นมันมีขนส่งไปส่งถึงบ้านไหมคะ? ບໍ່ມີ ບໍ່ມີ ມີແຕ່ວ່າເຂົ້າໄປເອົາຢູ່ຕົວເມືອງຫັ້ນນະ ບໍ່ມີຮອດບ້ານ ມັນບໍ່ຄືຝັ່ງໄທ. อ๋อ. แล้วพี่สะดวกไหมอะ? ສະດວກ ສະດວກ ດຽວທາງອ້າຍຊິເອົາສົ່ງໃຫ້ດອກ. ຈ້ະ. ລືມເລີຍ ເພາະວ່າມື້ນີ້ກໍບໍ່ໄດ້ເຂົ້າໄປໃນຕົວເມືອງຫັ້ນນະ ກໍເລີຍຍັງບໍ່ໄດ້ໄປເອົາທີ່ຢູ່. ค่ะ. ກະທາງອ້າຍກະເຫັນແຕ່ເຈົ້ານີ້ ຫຼັງຈາກທີ່ພໍ່ແມ່ແຫຼະ ຢາກໃຫ້ຂອງຄົນຕິດຕາມໃຫ້ຫັ້ນນະ. ค่ะ. ຖືວ່າເປັນເຄສແລກໆຫັ້ນນະ. เคสแรกๆ พี่ทำพวกหาแม่หาลูกให้คนลาวอย่างนี้เหรอคะ หรือว่าเพิ่งเคยทำ? ກໍຄືແຕ່ກ່ອນນະ ອ້າຍເຮັດຄລິບຕາມຫາຍາດປະມານປີໜຶ່ງສອງປີ ເພາະວ່າອ້າຍກໍຕາມມານີ້ກໍ ໂອ້ ຫຼັງຈາກທີ່ພໍ່ແມ່ພັດພາກຈາກກັນນີ້ກໍນັບບໍ່ຄູ່ແລ້ວວ່າຈັກເຄສແລ້ວ. ค่ะ. ບາງທີກໍຄົນລາວຕາມຫາແມ່ຢູ່ຝັ່ງໄທບໍ ກໍເຫັນກັນ ບາງຄົນເພິ່ນກໍໄປທຳບັດປະຊາຊົນໄທ ບາງຄົນເພິ່ນກໍບໍ່ໄດ້ໄປທຳຫັ້ນນະ. อ๋อ ค่ะ. ຫຼັງຈາກທີ່ອ້າຍເລີກທຳຄລິບຕາມຫາຍາດມານີ້ກໍ 2 ປີແລ້ວເດ້ນ້ອງ ກໍມີແຕ່ວ່າເຄສນ້ອງ ແລ້ວກໍເຄສນ້ອງໂດມ ນ້ອງໂດມເພິ່ນ ແມ່ເພິ່ນກໍຕາມຫາພໍ່ໃຫ້ເພິ່ນ ອັນນັ້ນກໍໄດ້. อ๋ອ ແລ້ວກໍ ค่ะ. ລ່າສຸດກໍມີເຄສຂອງເຈົ້ານີ້ແຫຼະ. ແຕ່ກ່ອນອ້າຍກໍເລີກທຳແຫຼະ ມີຫຼາຍໆຄົນວ່າຢາກຕາມຫາ ອ້າຍກໍບອກວ່າເລີກແລ້ວ ບໍ່ໄດ້ເຮັດຄລິບຕາມຫາຍາດແລ້ວ. ກໍມີ แล้วແມ່ຕິດຕໍ່ໄປຫາພີ່ນານຍັງຄະ? ກໍຄືທາງແມ່ເຈົ້ານະ ແບບວ່າມີທາງເອື້ອຍ ຫຼືວ່າພີ່ສາວລາວ ເອື້ອຍມົດ ອ້າຍໄປຖ່າຍຄລິບເອື້ອຍມົດຫັ້ນນະ ແລ້ວກໍເລີຍມີເພື່ອນອີກຄົນໜຶ່ງແນະນຳວ່າ ທາງເອື້ອຍລ່ຳນີ້ລາວມີລູກຄົນໄທເດ້ ແລ້ວທີນີ້ອ້າຍກໍເລີຍແບບວ່າໄປແຊວຫຍອກເອື້ອຍລ່ຳ ເຈົ້າຢາກເຫັນລູກສາວບໍ່? ຄັນຢາກເຫັນລູກສາວ ໃຫ້ຂ້ອຍຖ່າຍຄລິບເຈົ້າເດີ. ລາວກໍແບບວ່າສອງຈິດສອງໃຈຫັ້ນນະນ້ອງ ຊິເຫັນບໍ່ລາວວ່າ ເຫັນ. ທາງອ້າຍກໍເລີຍແຊວຫຼິ້ນວ່າ ຕ້ອງໄດ້ ຕ້ອງເຫັນ ເຊື່ອໃຈຂ້ອຍໂລດ ທາງອ້າຍວ່າ. ລາວກໍຄິດນ້ອຍຄິດໃຫຍ່ແຫຼະ ກໍຢາກປະກາດແດ່ ບໍ່ຢາກປະກາດແດ່. ທາງອ້າຍກໍເລີຍວ່າ ເອື້ອຍລ່ຳປະກາດນາຊິເມືອແລ້ວໄດ໋ ລາວກໍເລີຍຕັດສິນໃຈໄປຄົ້ນຄວ້າເອົາຮູບເຈົ້າຫັ້ນແຫຼະ. ຄືການຄົ້ນຄວ້າເອົາຮູບເຈົ້າ ມັນກໍບໍ່ຊ່ວຍຫຍັງດອກ ຖ້າວ່າມັນບໍ່ມີຄົນທີ່ຕິດຕາມຄລິບອ້າຍ ຫຼືວ່າ ມັນບໍ່ມີຊື່ນາມສະກຸນທີ່ແທ້ຈິງຫັ້ນນະ. ຄ່ະ ຫາຍາກ. ແມ່ນ ຄັນມີຊື່ນາມສະກຸນແທ້ຈິງ ຮູ້ຈັກຕຳບົນ ອຳເພີ ຈັງຫວັດນີ້ ມັນບໍ່ໄດ້ຍາກເດ້ ແປັບດຽວ. ค่ะ แต่อย่างแม่เขายังพูดว่าอยู่แถวนู้นแถวนี้ แต่ถ้าเกิดหนูไปตาม หนูก็ไม่รู้ว่าแม่อยู่ตรงไหนของลาว หนูก็จะพูดยังไง หนูก็พูดไม่เป็น คนลาว หนูก็ถามว่าฟังที่พี่พูดอะ หนูก็พอฟัງອອກ แต่บางคำหนูก็ฟังไม่ออก. ແມ່ນ ມັນຈະເປັນສັບພາສາບາງຄຳ ບາງທີມັນກໍອາດຈະບໍ່ເຂົ້າໃຈຫັ້ນນະ. ຄ່ະ. ກໍຄືອ້າຍຟັງເຈົ້າເວົ້າ ຫຼືວ່າຟັງເຈົ້າພູດນີ້ກໍເຂົ້າໃຈ ແຕ່ວ່າທາງອ້າຍນະ ບໍ່ຄ່ອຍຖະໜັດປານໃດ ແບບວ່າຊິເວົ້າໄທ ແຕ່ກໍຟັງຮູ້ເລື່ອງຫັ້ນນະ. ຄ່ະ. ມັນຈະແບບວ່າເວົ້າໄທສັບລາວ ເວົ້າລາວສັບໄທຫັ້ນນະ. FC ເພິ່ນກໍຊິຫົວຂວັນຫັ້ນແຫຼະ. ຄ່ະ. ກໍບໍ່ມີຫຍັງຫຼາຍ ມື້ນີ້ກໍທາງອ້າຍກໍໂທໄປອັບເດດ ທີແລກໆກໍນີ້ແຫຼະ ທີ່ໂທໄປ ຄ່ະ ແຈ້ງຂ່າວດີເລື່ອງວ່າ ອ້າຍອອກໄປຖ່າຍຄລິບ ຫຼືວ່າອັບເດດຄລິບອອກໄປຖາມ FC ວ່າການທຳພາສະປອດຝັ່ງໄທນະ ມັນໃຊ້ເງິນຫຼາຍບໍ່? ເພິ່ນກໍບອກວ່າບໍ່ຫຼາຍ 1,000 ກວ່າບາດ ແລະທີນີ້ອ້າຍກໍເລີຍວ່າຊິໂທແຈ້ງເຈົ້າຫັ້ນນະ. ຄ່ະ. ກໍມີແຕ່ວ່າຫາເວລາທີ່ເໝາະເຈາະ ຖ້າວ່າຊິມາຫາແມ່. ກໍມີແຕ່ວ່າຫຼັງຈາກອ້າຍອັບເດດເຈົ້າ ກໍຊິໃຫ້ເຈົ້ານະຄຸຍກັບແມ່ເຈົ້າເດີ ບັດນີ້ເດີ ເພິ່ນກໍຄອງໄດ໋ ຄືວ່າເຫັນເຈົ້າທັກມາຫາບໍ່ມື້ເຊົ້ານີ້ ຄືວ່າເຫັນລາວມາເວົ້າສູ່ຟັງຢູ່. ค่ะ เมื่อตอนเช้าหนูก็บอกว่า แม่ วันนี้ยังไม่ได้คุย ไม่ได้ทักไปหานะ เพราะว่าหนูทำงาน แม่ก็บอกว่า เลิกงานแล้วโทรไปหาแม่นะ อะไรอย่างเงี้ย หนูโอเค แล้วพอเมื่อกี้พี่โทรมาก็ทักมาหาหนูว่า แบบส่งไลน์มาเหมือนจะถามว่าเลิกงานหรือยัง อะไรอย่างเงี้ย ອໍ ນະ ຈັ່ງໃດທາງອ້າຍກໍດີໃຈນຳຫຼາຍໆເດີ. ค่ะ ขอบคุณค่ะ ກໍມີແຕ່ວ່າໃຫ້ຕິດຕໍ່ຫາກັນຍາມວ່າງໆຫັ້ນແຫຼະ ເຫັນອັນທາງ ຄ່ະ ນ້ອງໄດ້ເຈີກັບແມ່ ທາງອ້າຍກໍດີໃຈນຳ. ຄ່ະ. ກໍມີແຕ່ວ່າບໍ່ເຂົ້າໃຈຫຍັງກໍທັກມາຖາມໄດ້ນະວ່າ ຍົກຕົວຢ່າງວ່າຊິມາມື້ໃດກໍທັກມາບອກລ່ວງໜ້າ ບາງທີຖືກມື້ອ້າຍບໍ່ວ່າງ ມັນກໍເປັນໄປໄດ້ຄືກັນໄດ໋. ຄ່ະ. ກໍມີແຕ່ວ່າທັກມາ ທາງນ້ອງຊິເດີນທາງມາຫາແມ່ເດີ ມື້ນັ້ນມື້ນີ້ ກໍແບບວ່າທາງອ້າຍກໍຊິໄດ້ໄລ່ເວລາໃຫ້ມັນຖືກຫັ້ນນະ. ຄ່ະ. ຖ້າວ່າ ໂອ້ ໄລ່ເວລາບໍ່ຖືກ ກໍຄືເອື້ອຍລ້ຳ ລາວກໍເປັນຄົນແບບ ເວົ້າງ່າຍກໍເປີໆປາໆແດ່ຫັ້ນນະ ຖາມແດ່ ບໍ່ເຂົ້າໃຈແດ່ຫັ້ນນະ. ເພິ່ນຊິບໍ່ເຂົ້າໃຈອີກ ເວລາເຂົ້າໄປໃນເມືອງ ພັດຊິຕື່ນເຕັ້ນອີກ. ຍົກຕົວຢ່າງນ້ອງມາຮອດຫັ້ນຮອດນີ້ ພັດບໍ່ຈັກອີກ ກໍ ໂອ້ຍ ບໍ່ເຫັນກັນເດ້. ค่ะ เดี๋ยวยังไง ถ้าเกิดวันไหน หาวันที่จะไปแบบ หาวันแล้วหนูจะทักไปหาพี่อีกรอบหนึ่งว่าหนูจะลงไปวันไหน หรืออะไรยังไง ໂອເຄ ໂອເຄ ຖ້າວ່າຫຼັງສົງການກໍໄດ້ ຫຼືວ່າອັນສຸດແລ້ວແຕ່ເຈົ້າ ຄ່ະ ນະ ແລ້ວແຕ່ເຈົ້າວ່າງ ໜູກໍວ່າໄປຫຼັງສົງການ ເພາະວ່າໜູຈະຕ້ອງເກັບເງິນກ່ອນ ຊ່ວງນີ້ໜູກໍມີໜີ້ສິນຢູ່. ແມ່ນໆ ຫຼັງສົງການ ເພາະວ່າຊ່ວງນີ້ມັນກະຕ້ອງຫາການຫາງານແຫຼະ ມັນກະຈັກໜ້ອຍມັນກະພັກສົງການຫັ້ນນະ. ຄ່ະ. ອ້າຍກໍເຂົ້າໃຈຢູ່ ເອົ້າ ກໍມີແຕ່ວ່າອ້າຍກໍຊິຈົບຄລິບແລ້ວໄດ໋ ມັນກໍດົນແລ້ວ ກໍໂທໄປຖາມຄວາມຮູ້ສຶກຂອງເຈົ້າຫັ້ນແຫຼະນ້ອງ. ຄ່ະ. ກໍມີແຕ່ວ່າດີໃຈນຳຫຼາຍໆ FC ເພິ່ນກໍສົມຫວັງນຳ ດີໃຈນຳ ກໍ ໂອ້ ຄ່ອນຂ້າງຈະຫຼາຍ. ค่ะ หนูอ่านทุกคอมเมนต์เลยค่ะ ທາງອ້າຍກໍອ່ານທຸກຄອມເມັນ ແລ້ວກໍເຂົ້າໄປຕອບໃຫ້ແດ່ ສົ່ງສະຕິກເກີ ຫົວໃຈໄປນຳແດ່ ບາງທີເຮົາກໍຕອບບໍ່ເບິດໄດ໋ເນາະ ຄອມເມັນມັນຫຼາຍ. ໃຊ່. ເອົ້າ ດີໃຈນຳຫຼາຍໆ ກໍມີແຕ່ວ່າເຈົ້າຊິເດີນທາງມາມື້ໃດກໍບອກອ້າຍລ່ວງໜ້າເດີ. ค่ะ ค่ะ ຂອບຄຸນຄ່ະ. ສະບາຍດີເດີນ້ອງຫຼ້າເດີ.